မင်္ဂလာပါရှင်။ ဗမာကျိုင်း ကြားဘာသာဖြင့် သတင်းတင်ဆက်မှု အစီအစဉ်မှ ကြိုဆိုလိုက်ပါတယ်။ ယနေ့ည တင်ဆက်ပေးသွားဖို့ စုစည်းရရှိထားတဲ့ သတင်းအကြောင်းအရာတွေကတော့ ကြာအင်းဆိပ်ကြီးမြို့နယ်တွင် ဘိန်းဖြူနှင့် စိတ်ကြွဆေးထုတ် အမြောက်အများကို KIA နှင့် ဒေသခံမူးယစ်တိုက်ဖျက်ရေးအဖွဲ့မှ ဖမ်းဆီးရမိတဲ့သတင်းနဲ့ ဝိုင်းမော်မြို့နယ်အတွင်း စစ်ကောင်စီမှ လက်နက်ကြီးပစ်ခတ်တာကြောင့် ပြည်သူတွေရဲ့နေအိမ် အများအပြား ပျက်စီးသွားတဲ့သတင်းကို ကျမ မွန်းဂျာကနေ တင်ဆက်ပေးသွားမှာပါ။ ရှမ်းပြည်နယ်မြောက်ပိုင်း ကွတ်ခိုင်ခရိုင် တာမူငိုင်းမြို့နယ် ဒက်နိုင်ကျေးရွာမှာ မေလ 30 ရက်နေ့ ညနေပိုင်း ဘိန်းဖြူ ကီလို 31 ခန့်နဲ့ စိတ်ကြွဆေး ရာမ 4280 ထုပ် အပါအဝင် မူးယစ်ဆေးဝါး ဆက်စပ်ငွေကြေးများ KIA နှင့် ဒေသခံမူးယစ်တိုက်ဖျက်ရေးအဖွဲ့ ပက်ဂျဆန်မှ ဖမ်းဆီးရမိခဲ့ကြောင်း သိရပါတယ်။ တာမူငိုင်းမြို့နယ် ဒက်နိုင်ကျေးရွာတွင် မူးယစ်ဆေးဝါးများ သယ်ဆောင်လာသော ကားကို ကချင်လွတ်လပ်ရေးတပ်မတော် KIA တပ်မဟာ 6 တပ်ရင်း 9 တပ်ဖွဲ့ဝင်များနှင့် ဒေသခံမူးယစ်တိုက်ဖျက်ရေးအဖွဲ့ ပက်ဂျဆန် ပူးပေါင်းအဖွဲ့မှ ဖမ်းဆီးရမိခဲ့ကြောင်း မူးယစ်ဆေးဝါးတိုက်ဖျက်ရေးအဖွဲ့မှ တာဝန်ရှိသူတဦး ပြောပြချက်အရ မနေ့ညနေက ဖမ်းမိတာပါ။ ဘိန်းဖြူ ကီလို 31 လောက်ရှိတဲ့ ရာမ 4280 ထုပ်၊ အခြား တရုတ်ငွေတွေ၊ မြန်မာငွေတွေနဲ့ ရွှေထည်တွေကိုလည်း သိမ်းဆည်းရခဲ့တယ်။ အဲ့မူးယစ်ဆေးတွေ သယ်လာတဲ့ကားကို အရင်ဖမ်းမိပြီး အဲ့ကနေတဆင့် ပြန်လိုက်တော့ ပိုင်ရှင်ရယ် သူ့အိမ်မှာရှိတဲ့ တခြား မူးယစ်ဆေးဝါးတွေကိုပါ ထပ်မံဖမ်းဆီးနိုင်ခဲ့တာပါလို့ ပြောကြားပါတယ်။ KIO တောင်ပိုင်းတိုင်း အစိုးရမှ ဖမ်းဆီးရမိခဲ့တဲ့ မူးယစ်ဆေးဝါးများမှာ ဘိန်းဖြူ ကီလို 31 ခန့်၊ ရာမ 4280 ထုပ်၊ တရုတ်ငွေယွမ် 27405 ယွမ်၊ မြန်မာငွေကျပ် 44 သိန်းကျော်နဲ့ အခြား ရွှေထည်ပစ္စည်းများနဲ့ ကားလေးစီးကို ဖမ်းဆီးရမိခဲ့ကြောင်း သိရပါတယ်။ မူးယစ်ဆေးဝါး သယ်ဆောင်လာသူ ဦးနေမင်းဦး အသက် 38 နှစ်နဲ့ ဦးဖောင်ချမ်း အသက် 68 နှစ်တို့အား သက်သေခံ မူးယစ်ဆေးဝါးနှင့်အတူ ဖမ်းဆီးရမိခဲ့ပါတယ်။ KIO တောင်ပိုင်းတိုင်း အစိုးရမှ မူးယစ်ဆေးဝါးတိုက်ဖျက်ရေး၊ ပြည်သူ့ကာကွယ်ရေးနှင့် အုပ်ချုပ်ရေးလုပ်ငန်းများကို အလေးထား ဆောင်ရွက်လျက်ရှိနေကြောင်းလည်း သိရပါတယ်ရှင်။ တိုက်ပွဲဖြစ်ပွားခြင်းမရှိပေမဲ့ ဝိုင်းမော်မြို့နယ် အတွင်းရှိ ကျေးရွာအတွင်းသို့ စစ်ကောင်စီတပ်မှ လက်နက်ကြီး နေ့စဉ်ပစ်ခတ်နေတာကြောင့် ပြည်သူတွေရဲ့ နေအိမ် ပျက်စီးဆုံးရှုံးမှု များလာကြောင်း ဒေသခံပြည်သူတွေထံက သိရှိရပါတယ်။ မေလ 31 ရက်နေ့ ညနေပိုင်း 2 နာရီ အချိန်ခန့်ကလည်း ဝိုင်းမော် စစ်ကောင်စီ ခလရ 58 တပ်မှ လက်နက်ကြီး ပစ်ခတ်တာကြောင့် လမြန်ကျေးရွာမှ နေအိမ်တစ်လုံး လက်နက်ကြီးကျည်ထိမှန်ကာ ပျက်စီးသွားကြောင်း သိရှိရပါတယ်။ ဝိုင်းမော်မြို့နယ်အတွင်း ယခုလတ်တလော တိုက်ပွဲမရှိပေမဲ့ မပခ နဲ့ ဝိုင်းမော် ခလရ 58 စစ်ကောင်စီတပ်မှ လက်နက်ကြီး နေ့စဉ် ပစ်ခတ်နေတာကြောင့် အပြစ်မဲ့ ပြည်သူတွေရဲ့ နေအိမ် နေ့စဉ်နဲ့အမျှ ပျက်စီးမှုတွေ များလာကြောင်း သိရပါတယ်။ ဝိုင်းမော်မြို့နယ်အတွင်းရှိ ပြည်သူတွေဟာ စစ်ကောင်စီတပ်နဲ့ KIA ပူးပေါင်းတပ်တို့အကြား တိုက်ပွဲ ပြင်းထန်လာတာကြောင့် လုံခြုံတယ်လို့ ယူဆရတဲ့ နေရာတွေဘက် ရွှေ့ပြောင်း တိမ်းရှောင်နေကြကြောင်း သိရပါတယ်ရှင်။ ဗမာကျိုင်း ကြားဘာသာဖြင့် သတင်းတင်ဆက်မှု အစီအစဉ်ကို ကြည့်ရှုနားဆင်သူ ပရိသတ်အပေါင်း ရွှင်လန်းချမ်းမြေ့ကြပါစေရှင်။ ကျေးဇူးတင်ပါတယ်ရှင်။